ແຈ້ງກູ້ໄພລາວຫຼາຍໜ່ວຍເຂົ້າມາເຮັດວຽກຮ່ວມກັນ. ໄດ້ຍິນຂ່າວວ່າມາຮອດແລ້ວ ກໍຖືກເພິ່ນນີ້ແຈ້ງຈັບ ຖືກເພິ່ນນີ້ໄລ່ກັບ ຖືກເພິ່ນນີ້ໃຊ້ຄຳເວົ້າບໍ່ດີນຳ. ປາດໂທ້ທຸກຄົນ, ຍິ່ງຂຸດຍິ່ງຮູ້ຄວາມຈິງ, ຍິ່ງຂຸດຍິ່ງຮູ້ຄວາມເລວຮ້າຍຂອງຄົນຄົນໜຶ່ງ ທ່ານຜູ້ຊົມ ທີ່ເຮັດວຽກຮ່ວມກັບກູ້ໄພໄທຢູ່ໜ້າຖ້ຳ, ຫ້າມບໍ່ໃຫ້ກູ້ໄພຂອງປະເທດລາວໜ່ວຍອື່ນເຂົ້າໄປໃນພື້ນທີ່ ເພາະຕົນເອງຈະຮຸບເອົາຄວາມດີຄວາມຊອບນັ້ນຄົນດຽວ. ສະບາຍດີ FC ແຟນຄລັບທຸກໆທ່ານກໍແລ້ວກັນ. ຄິດວ່າຈະພັກຈະຜ່ອນ ຈະຫຼັບຈະນອນ ແຕ່ວ່າມາເລື່ອນເບິ່ງການໄລຟ໌ສົດຂອງອາຈານຕິງລີ ຄ່ຳຄືນທີ່ຜ່ານມານີ້ ໄປໄດ້ຂໍ້ມູນຫຼາຍສິ່ງຫຼາຍຢ່າງ ເຊິ່ງຟັງແລ້ວນະ ຮູ້ສຶກວ່າມັນຂອງຂຶ້ນ ມັນຂຶ້ນແຮງແມ້ທ່ານຜູ້ຊົມ. ກະຄືວ່າເລື່ອງການ ໄດ້ຍິນຫຼາຍມື້ແຫຼະວ່າກັກ ຕັ້ງແຕ່ຕອນຫ້າຄົນຍັງບໍ່ທັນອອກເທື່ອ ວ່າກັກກູ້ໄພນູ້ນນີ້ນັ້ນ ຂ້ອຍກໍຍັງບໍ່ເຂົ້າໃຈວ່າກັກອີ່ຫຍັງ ເກິກໆກັກໆຫຍັງ. ບາດມາຟັງໄປຟັງມາ ຫຼັງຈາກອາຈານຕິງລີກັບໄປປະເທດໄທ ແລ້ວເພິ່ນກໍໄດ້ໄລຟ໌ສົດມື້ວານນີ້ ຈຶ່ງມາຕັ້ງໃຈຟັງ ມື້ວານນີ້ກໍຟັງ ມື້ນີ້ກໍຟັງຫຼາຍລອບ ຈັບໃຈຄວາມໄດ້ແນວນີ້ທ່ານຜູ້ຊົມ. ຕອນທີ່ທີມງານກູ້ໄພພີ່ນ້ອງຝັ່ງໄທມາຫັ້ນນະ ມັນຈະມີທີມງານກູ້ໄພຂອງລາວເຮົາໜ່ວຍໜຶ່ງຢູ່ຮ່ວມກັນກັບທີມງານກູ້ໄພໄທ. ຫຼັງຈາກນັ້ນ ອ້າຍນ້ອງກູ້ໄພໄທມາຮອດພື້ນທີ່ແລ້ວກໍແຈ້ງຕົນແຈ້ງໂຕຕໍ່ອຳນາດການປົກຄອງເມືອງລ່ອງແຈ້ງ ລົງໄປສຳຫຼວດສອບຖາມຂໍ້ມູນຕ່າງໆນານາ ແລ້ວເຂົ້າໄປປະເມີນໜ້າຖ້ຳເນາະ ປະເມີນໜ້າຖ້ຳແລ້ວ ຫຼັງຈາກນັ້ນກໍເລີຍວ່າ ຢາກຈະລະດົມຂໍຄວາມຊ່ວຍເຫຼືອ ຢາກເຮັດວຽກກັບກູ້ໄພລາວໝົດທຸກໜ່ວຍທີ່ມີຢູ່ໃນປະເທດລາວນີ້ນະ ເພາະວ່າເພິ່ນມີເບີກັນຢູ່ແລ້ວ ເພິ່ນໄດ້ຕິດຕໍ່ກັນມາກ່ອນແລ້ວ ສະມາຄົມກູ້ໄພໄທລາວນີ້ນະ ເຂົາຮູ້ຈັກກັນມາດົນແລ້ວ ບໍ່ໄດ້ຮູ້ຈັກກັນແຕ່ໜ່ວຍດຽວ ຮູ້ຫຼາຍສະມາຄົມ. ຫຼັງຈາກນັ້ນທັງອາຈານຕິງລີກໍເລີຍກິ້ງກ້າງຫາຄົນຮູ້ຈັກກັນກູ້ໄພໃນນະຄອນຫຼວງນີ້ນະ ໃຫ້ຂຶ້ນມາຊ່ວຍກັນໄວ ລະດົມກູ້ໄພລາວມີເທົ່າໃດຂຶ້ນມາໝົດ. ຈາກເດີມມີພຽງແຕ່ໜ່ວຍດຽວ ກູ້ໄພລາວຮ່ວມກັບກູ້ໄພໄທ. ເພາະວ່າຫຍັງ? ອັນນີ້ຄືຜືນແຜ່ນດິນລາວ ເຂົາເຈົ້າກໍເລີຍວ່າ ຢາກໃຫ້ຄົນພື້ນທີ່ມີສ່ວນຮ່ວມນຳໃຫ້ມັນຫຼາຍທີ່ສຸດ. ຄົນພື້ນທີ່ຕ້ອງເປັນຕົວນຳ ຕ້ອງເປັນທີ່ຕັ້ງ ໃນຄວາມຄິດຂອງອາຈານຕິງລີແບບນີ້ນະ ເຊິ່ງລາວເຮັດເປັນສິ່ງທີ່ຖືກຕ້ອງ ລາວໃຫ້ກຽດ ເຖິງແມ່ນວ່າເອົາລະ ຝີໄມ້ລາຍມື ອຸປະກອນເຮົາອາດຈະບໍ່ທັນສະໄໝ ແຕ່ເພິ່ນກໍໃຫ້ກຽດກູ້ໄພໃນພື້ນທີ່ ກູ້ໄພໃນປະເທດນີ້ ເພິ່ນກໍເລີຍໂທໃຫ້. ບັດນີ້ກູ້ໄພມາແລ້ວ ບັດນີ້ລາວກໍຍັງບໍ່ຮູ້ເດ້. ອ້າວ ລາວກໍລໍແລ້ວລໍເລົ່າ ເຫດການນີ້ມັນຈຳເປັນຕ້ອງມາຮີບດ່ວນມາຊ່ວຍກັນນະ. ອາຈານຕິງລີລໍແລ້ວລໍເລົ່າ ກໍບໍ່ເຫັນກູ້ໄພໃດຂຶ້ນມາສະໜັບສະໜູນອີກຕື່ມ ກູ້ໄພລາວຫັ້ນນະ. ເພາະວ່າອາຈານບອກວ່າອາຈານມຸ່ງໜ້າຢູ່ແຕ່ໜ້າຖ້ຳ ບໍ່ໄດ້ອອກມານອກຈັກເທື່ອ. ແລ້ວບາດຄວາມຈິງພວກເຈົ້າວ່າຍ້ອນຫຍັງຮູ້ບໍ່ ກູ້ໄພລາວຈຶ່ງບໍ່ຂຶ້ນໄປຮອດໜ້າຖ້ຳຈັກເທື່ອ? ຄວາມຈິງແລ້ວ ອາຈານຕິງລີສັ່ງໄປນະ ຫຼືວ່າຂໍຮ້ອງໃຫ້ກູ້ໄພລາວມາຊ່ວຍນະ ຈິງຈັງນະ ບໍ່ເກີນມື້ນີ້ເຂົາມາແລ້ວ ເຂົາມາສອງສາມໜ່ວຍພຸ້ນນະ ມາແລ້ວ ແລ້ວແມ່ນມາຮອດບ່ອນສູນບັນຊາການຊົ່ວຄາວ ໄດ້ຍິນວ່າມາເຈີຄົນຄົນໜຶ່ງ ເຈີຄົນຄົນໜຶ່ງ ພະຍາຍາມກັນ ພະຍາຍາມບລັອກບໍ່ໃຫ້ທີມກູ້ໄພໜ່ວຍອື່ນຂຶ້ນໄປກູ້ໄພ ຊ່ວຍເຫຼືອທີມໄທຫັ້ນ. ນັ້ນໝາຍຄວາມວ່າຈັ່ງໃດ? ຖ້າໜ່ວຍອື່ນໄປ ທີມງານສະມາຄົມກູ້ໄພອື່ນໄປ ຢ້ານໂຕຊິບໍ່ໄດ້ໜ້າຜູ້ດຽວ ກູ້ໄພຂອງຕົນເອງອາດຈະບໍ່ໂດ່ງບໍ່ດັງ ອາດຈະບໍ່ໄດ້ໜ້າໄດ້ຕາ ຄິດແນວນີ້ບໍ່? ທັງກູ້ໄພໄທກໍເລີຍຕັ້ງຄຳຖາມວ່າ ຄັນກໍລະນີວ່າລາວບໍ່ກັກ ລາວບໍ່ບລັອກກູ້ໄພລາວທີມອື່ນນະ ຮີບໄປຊ່ວຍກັນຕັ້ງແຕ່ມື້ສອງມື້ຂອງກູ້ໄພໄທມາຮອດ ເຜີໆອາດຈະຊ່ວຍສອງຄົນນັ້ນອອກມາໄດ້ກໍເປັນໄປໄດ້. ການທີ່ລາວກັກນີ້ມັນເຮັດໃຫ້ຄົນບໍ່ພຽງພໍ ບໍ່ສາມາດໝູນວຽນກັນ ທີມມັນນ້ອຍ ມັນເມື່ອຍຢູ່ແລ້ວ. ຄັນກໍລະນີວ່າທີມກູ້ໄພລາວໄປສົມທົບຫຼາຍ ມັນກໍປ່ຽນກັນເຂົ້າປ່ຽນກັນອອກ ເປັນຊຸດເປັນຊຸດ ໝົດຄືນກໍໄດ້ຊັ້ນຕົວະ. ລາຍລະອຽດໃຫ້ໄປຟັງຈາກປາກອາຈານຕິງລີສາກ່ອນວ່າເປັນແນວນີ້ແທ້ບໍ່? ທຸກຄົນໄປຟັງເລີຍ. ເຂົາກັກແມ້ກະທັ່ງພື້ນທີ່ ເພາະວ່າເຮົາອະຢາກຈະທຳງານຮ່ວມກັນຫຼາຍໆຝ່າຍ. ເຮົາກໍແປກໃຈ ເພາະວ່າເຮົາກໍບໍ່ໄດ້ລົງຈາກເຂົາຈັກເທື່ອຈັ່ງຊີ້ນະ. ແຈ້ງກູ້ໄພລາວຫຼາຍໜ່ວຍເຂົ້າມາເຮັດວຽກຮ່ວມກັນ ໄດ້ຍິນຂ່າວວ່າມາຮອດແລ້ວ ກໍຖືກເພິ່ນນີ້ແຈ້ງຈັບ ຖືກເພິ່ນນີ້ໄລ່ກັບ ຖືກເພິ່ນນີ້ໃຊ້ຄຳເວົ້າບໍ່ດີນຳ. ເຮົາກໍເລີ່ມເອະໃຈເດ້ ເອ ຄືທຸກຄົນຕ້ອງເຂົ້າໃຈກ່ອນນະວ່າ ພວກເຮົາເນີ້ຍມີຄອນເນັກຊັນລະຫວ່າງກັນກັບພີ່ນ້ອງກູ້ໄພທີ່ຝັ່ງທາງລາວດ້ວຍນະຄັບ ເຮົາກໍຈະເຖິງກັນ ຂໍ້ມູນກໍຈະເຖິງກັນ ເຮົາກໍຈະເອະໃຈວ່າ ເອະ ທຳໄມພີ່ນ້ອງເຮົາໄມ່ມາຮ່ວມງານກັນສັກທີ ຫຼືເຂົາເຂົ້າໃຈວ່າເຮົາທຳງານຢູ່ຕົງນີ້ ແລ້ວເຂົາໄມ່ກ້າມາທຳງານຮ່ວມກັບເຮົາ ເຮົາກໍຄິດໄປຕ່າງໆນານາໄງ ຈົນມາຮູ້ທີຫຼັງວ່າ ອໍ ບາດແທ້ໆ ທ້າວຕາບສ້າງເລື່ອງນະຄັບຜົມ. ດັ່ງນັ້ນກໍຈະຂໍຊີ້ແຈງນັ້ນນະຄັບວ່າ ການເປີດຫົວໄລຟ໌ສົດມາເນີ້ຍ ການຍຸຕິພາລະກິດເປັນໄປເພາະນະຄັບ ໄພຂອງສັງຄົມ ໄມ່ໄດ້ກ່ຽວກັບທ້າວຕາບໃດໆທັງສິ້ນນະຄັບ ທີ່ກ້ອງວົງຈອນປິດໃນເມືອງບາງບົດເຮົາຈັບໄດ້ ແລະກໍໂດຍພຶດຕິກຳການຢູ່ຮ່ວມກັນ ເຮົາເຫັນອະໄລຫຼາຍຕໍ່ຫຼາຍຢ່າງນະຄັບ. ດັ່ງນັ້ນແລ້ວ ໄພທາງທຳມະຊາດທີ່ເກີນທີ່ຈະຄວບຄຸມ ແລະກໍມີຜົນຕໍ່ຄວາມສ່ຽງການປະຕິບັດງານຂອງເຈົ້າໜ້າທີ່ນະຄັບ ທາງການກໍເຖິງໄດ້ສັ່ງຍຸຕິພາລະກິດນະຄັບຜົມ. ໄມ່ໄດ້ກ່ຽວກັບທ້າວຕາບໃດໆທັງສິ້ນນະ ສ່ວນທ້າວຕາບເນີ້ຍ ກ່ຽວເຕັມໆກັບເລື່ອງຂອງແຜນພາລະກິດ ແຜນການປະຕິບັດການພາລະກິດ ທຳໃຫ້ພາລະກິດໄມ່ລາບລື່ນຫຼາຍຢ່າງກໍມີ ລາບລື່ນກໍມີນະຄັບ. ດັ່ງນັ້ນ ຊົ່ງນ້ຳໜັກໄວ້ນະຄັບ ຈະດີໜ້ອຍຫຼືດີຫຼາຍ ຊົ່ວໜ້ອຍຫຼືຊົ່ວຫຼາຍ ອັນນັ້ນກໍວ່າກັນໄປນະຄັບ. ບໍ່ຢາກໄປໃຫ້ນ້ຳໜັກ ຫຼືບໍ່ຢາກໄປລົງຄວາມຄິດເຫັນອີ່ຫຍັງຫຼາຍ ເວົ້າໄປກໍຄືວ່າຊິຫາວ່າໃສ່ຮ້າຍກັນ ມັນບໍ່ແມ່ນນະຄັບ. ສະຫວັດດີຄັບ ຄຸນສຳເລັດໂສດາ ຄັບຜົມ ຂອບຄຸນຫຼາຍໆເດີ. ສະບາຍດີພີ່ນ້ອງ ສະບາຍດີ ເພັດຊະບູນ ເພັດຊະບູນນະຄັບ ວັນທີ 12 ພรุ่ງນີ້ ແລ້ວກໍ 11 12 11 12 13. ເປັນຈັ່ງໃດທຸກຄົນ? ເວົ້າໄປເວົ້າມາແລ້ວຮູ້ສຶກວ່າຂອງຂຶ້ນ. ຄັນຖ້າກໍລະນີວ່າເລື່ອງນີ້ເປັນເລື່ອງຈິງນະ, ອຳນາດການປົກຄອງທີ່ກ່ຽວຂ້ອງຂອງເມືອງລ່ອງແຈ້ງ ຫຼືວ່າຜູ້ທີ່ມີອຳນາດກ່ຽວກັບຄຸ້ມຄອງສະມາຄົມກູ້ໄພ ຄວນຈະອອກມາເຮັດວຽກກ່ຽວກັບເລື່ອງນີ້. ຖ້າຫາກວ່າເປັນແບບນີ້ແທ້ນະ, ນີ້ກໍອາດຈະເປັນໜຶ່ງສາເຫດທີ່ເຮັດໃຫ້ການກູ້ເອົາສອງຄົນນັ້ນອອກມາມັນລ່າຊ້າ. ພວກເຈົ້າຄິດເບິ່ງ, ຈາກປົກກະຕິຄັນວ່າທີມກູ້ໄພຂຶ້ນໄປທັນນະ, ຂອງກູ້ໄພລາວຂຶ້ນໄປສົມທົບທຳຫຼາຍໆທີມນະ, ກໍຊັດກັນແລ້ວ ໝົດມື້ໝົດຄືນ ໝົດມື້ໝົດຄືນ ປ່ຽນເຂົ້າປ່ຽນອອກ ປ່ຽນເຂົ້າປ່ຽນອອກ ໂອກາດມັນກໍຫຼາຍຂຶ້ນແມ່ນບໍ່ລະ? ຈາກເດີມມີແຕ່ທີມກູ້ໄພໄທ 17 ຄົນນັ້ນ ເຂົ້າອອກ ເຂົ້າອອກກໍເມື່ອຍ ຈົນທີມກູ້ໄພບໍ່ພຽງພໍເລີຍ ໄປຂໍຮ້ອງອາສາສະໝັກຊາວບ້ານຫັ້ນມາຊ່ວຍກັນ. ມັນລະເປັນແບບນີ້ນະທຸກຄົນ. ເວົ້າແບບນີ້ນະ ທຸກຄົນກໍຄົງຈະຮູ້ແລ້ວ ໝາຍເຖິງຄົນຄົນໃດ. ເພາະສະນັ້ນ ຂ້ອຍບໍ່ຢາກເອີ່ຍຊື່ ບໍ່ຢາກເອີ່ຍນາມ ບໍ່ຢາກເວົ້າເຖິງ ແລ້ວຂ້ອຍກໍບໍ່ໄດ້ລະບຸວ່າເປັນກູ້ໄພໃດ. ໃຫ້ທຸກຄົນໄປຄິດແລ້ວກໍວິເຄາະເອົາ. ຄັນຖ້າເປັນແບບນີ້ນີ້ ຄືເຫັນແກ່ໂຕທີ່ສຸດ. ເຂົາບໍ່ໄດ້ຄິດເອົາຜູ້ທີ່ຕິດຢູ່ໃນຖ້ຳເປັນທີ່ຕັ້ງ, ເຂົາຄິດເອົາຊື່ສຽງຂອງຕົນເອງເປັນທີ່ຕັ້ງ. ຄັນກໍລະນີວ່າຈິດວິນຍານຂອງກູ້ໄພແທ້ນະ ຕ້ອງຄິດເອົາຜູ້ປະສົບໄພເປັນທີ່ຕັ້ງ, ຊື່ສຽງບໍ່ຄິດເອົາໄວ້ຕາມຫຼັງ, ເງິນຄຳເອົາໄວ້ຕາມຫຼັງ, ຊີວິດຕົນເອງເອົາໄວ້ຕາມຫຼັງ, ເອົາໄປແລກເອົາຄົນທີ່ປະສົບໄພອອກມາໃຫ້ໄດ້ກ່ອນ. ອັນນີ້ຄືຈິດວິນຍານຂອງຄົນເປັນກູ້ໄພທີ່ແທ້ຈິງ. ໂອ້ ກະຖືວ່າ ຄັນຖ້າເລື່ອງນີ້ເປັນຄວາມຈິງ, ຄົນຄົນນັ້ນບໍ່ຄວນທີ່ຈະເອີ້ນວ່າຕົນເອງເປັນກູ້ໄພຄົນໜຶ່ງ. ຄັນກູ້ໄພນີ້ຄວນຈະຫາທຸກວິທີທາງຕ້ອງເອົາເຂົາອອກມາກ່ອນນະ. ຊື່ສຽງນີ້ຢ່າສູ່ໄປຄິດ. ສະຫຼຸບລວມແລ້ວກະໃຫ້ທຸກຄົນວິເຄາະເອົາເອງເນາະ. ອາຈານຕິ່ງລີລາວກໍເວົ້າເຕັມປາກເຕັມຄຳຂະໜາດນັ້ນ, ຫຼາຍໆຄົນກໍຄົງຈະຮູ້ແລ້ວແຫຼະ. ອາດຈະຈິງຫຼືບໍ່ຈິງ ອັນນີ້ເຮົາກໍບໍ່ຟັນທົງ ທ່ານຜູ້ຊົມ. ຄັນຖ້າບຸກຄົນດັ່ງກ່າວທີ່ເຂົາເຈົ້າເອີ່ຍເຖິງນັ້ນ ຢາກແກ້ຂ່າວ ຢາກຊີ້ແຈງວ່າບໍ່ແມ່ນຄວາມຈິງເດີ ສິ່ງທີ່ອາຈານເວົ້າ ກໍສາມາດອອກມາເຄື່ອນໄຫວໄດ້, ອອກມາເຄື່ອນໄຫວຢູ່ທັງແອັບຟ້າຂອງຕົນເອງໄດ້, ທັງເພຈຂອງຕົນເອງໄດ້. ໃນຖານະທີ່ເຮົາອ່ານຂ່າວ ເຮົາກໍຈະເອົາມານຳສະເໜີໃຫ້ສັງຄົມໄດ້ຮັບໄດ້ຮູ້ ໃນມຸມມອງຂອງຄົນຄົນນັ້ນອີກຕື່ມ. ເຮົາໃນຖານະຜູ້ເຮັດຂ່າວ ເຮົາກໍຂໍເປັນກາງ ທ່ານຜູ້ຊົມເນາະ, ທ່ານຜູ້ຊົມ. ເອົ້າ ກໍຝາກເອົາໄວ້ສ່ຳນີ້ກໍແລ້ວກັນ. ຝາກກົດໄລ ກົດແຊ ກົດຕິດຕາມ. ທີ່ສຳຄັນຢ່າກົດຂ້າມໂຄສະນາ. ພວກເຈົ້າໄດ້ຟັງຄລິບນີ້ແລ້ວ ມີຄວາມຮູ້ສຶກແນວໃດ? ສາມາດສົ່ງຂ່າວມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ ສະບາຍດີ.